จาไปบ่ผิดเลยโอ้แต่กูอยู่เนี่ยมาอ้ามันน่ะกูบ่าอะ40จ่อนี่บีอะ40จ่อนี่บีเฮ้ยอะเส้นเนี่ยไม่ใส่มาบุเมเมอะเส้นเนี่ยไม่ใส่มาบุอะเส้น20ยัวหลอกตรงอ่ะไอ้หนองพี่บอกฤษณะเนี่ยบาดิเมเมจนะก็ပြောบาดิครับเอ๊ะดิเอ๊ะดิไอ้ตรงอ่ะเงยบาดิได้ตาเยหึอะเส้น30หลอกจ้ะเราจนรอบถัดไปပြောดิဟုတ်ကဲ့အမလီမိမဆိုတော့ကွာမသိမချင်းယူလို့ရပါတယ်သားရဲ့ယူရေးစမ်းမှာကွာယူရေးစမ်းမှာယူရေးစမ်းမှာယူရုံကွာမမေကျွန်တော်ပြောပါတယ်အခုကျွန်တော်အသက်40ပြောစမ်းပြောစမ်းနင်ဘာပြောအောင်လဲပြောစမ်းမဟုတ်သေးပါဘူးမဟုတ်သေးပါဘူးမမေစကားတွေကလေဆိုင်နစ်ကိုတခါတခါပြောင်းနေပါလားဘာပြောလဲမမေစကားကိုယုံရင်လေကျွန်တော်ဇုံလုံးကားမှာမိမပဲမသိမချင်းယူလို့ရပါတယ်ဆိုတော့မမေစကားအတိုင်းသေးကနေမှယူတော့ပါကျွန်တော်ဘာလို့ရမှာတော့ဖះသွားကြောင်းတဲ့เนาะလက်ချင်းရှက်ပြီးတော့ကသွားချင်းလာချင်းနေတယ်ဗောဟဲ့တော်စမ်းတော်စမ်းဟမ်နားထောင်နေလို့အကောင်းအောင်မိနေသလားဟင်တဲ့ခက်တယ်ခက်တယ်ခက်တယ်မမေးကြောင်ခက်တယ်อืมပြီးချိန်တာလည်းမသိရဘူးပွင့်ချိန်တာလည်းမပွင့်ရပါလားဟဲ့နင့်ကငါကမိမမอยู่ပါနဲ့လို့ငါကတားလို့လားဟင်အခုတားယူမယ်ကောင်မလေးကလေ16နှစ်19နှစ်ငါပါအသက်က40ကျော်နေပြီစင်းနဲ့စိတ်နဲ့တွဲသွားရင်လူမြင်လို့ကောင်းပါမလားဟဲ့လူမြင်လို့ကောင်းပါမလားကောင်းပါတယ်မမေရေကောင်းပါတယ်ကျွန်တော်တို့ဗမာစကားပုံရှိသားပဲပြောပါဦးကြီးရင်မီငယ်ရင်ချီနေစမအောင်မမေကကျွန်တော်ယူမဲ့မျိုးသမီးကိုသိနေတယ်ပေါ့ဟုတ်လားသိပါတော့သိပါသိပါကိုလန်းဆုံးမအဲ့ရောက်နေတဲ့အောင်ပန်းရဲ့သမီးအေးအေးဆိုးမဟုတ်လားဟမ်เอเอเนี่ยซโล่งๆเลยตะยะลงอ่ะเอเอซโล่ขอနေတာ냐မကြမိဘူးล่ะဟင်เอเอซโล่မဟုတ်ဘူးဟေးเอเอซโล่เอเอซโล่เอ๊ะမซိုးပါဘူးမမေမซိုးပါဘူးလှလဲလှပါတယ်ချောလဲချောပါတယ်ယင်လဲယင်နေမမေယင်လဲယင်နေအေးရောင်းနေအောင်တန်းကလည်းတင်းငွေသားသူသမီးเอเอซโล่ကလည်းတင်းငွေသမီးအမတန်ကြောက်စရာကောင်းတဲ့တင်းငွေဂျိုတွေဟဲ့ငါသားကစနေသားตะนี้เนี่ยตะนิงเงินโยอ่ะไอ้ดาวไม่ปิ้วอ่ะพูแห่เนี่ยล่ะอ๋อแค่บาบีเปียเตะตะนี้มวยตะนี้ไปอุษาไปแม่ๆฮะมวยจินเนี่ยนี่มวยจะมาบ่นี่หรื่ญ่าหรื่ลุลุย่าดาမျိုးมาหมုတ်ดาไปแม่ๆเยอะซะมาอ๋อไอ้นี่ลุဆိုရင်บาဖြစ်လို့ကျွန်တော်ကိုสนินนี่มามวยถ่าดาแหมาပြောดิตะนิงเงินโยตะมีช้อล่ะอีสู้เนี่ยไล่ဖက်เนี่ยนี่มามวยบาล่ะลุแม่ๆขัดเจขัดเจขัดเจกวยฮ่าแม่ๆจ่องดิကျွန်တော်လက်ခဲ့ရပုံညားပါပြီแม่ๆเยงาติบีงาติบีเฟเฟ่โกตู้ๆติ๊ดๆสกาပြောเสียရှိတယ်ဆိုกระเดะကงาติလိုက်ပြီနောက်နင်ဆက်ပြောမယ်စကားကနားနေမနားဖွားနေနားပါဖီဖီရဲ့ဆိုတာအဲ့ဒါကြီးမဟုတ်လားဟင်ဟုတ်တယ်မဟုတ်လားဟုတ်ဟုတ်ပါတယ်ဖီဖီကဲကဲကဲဟုတ်ပြီလေဆက်ပြောစမ်းအေးအဝါနဲ့တော့နားလို့မရဘူးအဝါနဲ့နားချင်းအမြင့်ကခုန်ဆင်းมาရနားနေနားပါမယ်ဗျာနားထောင်ပါမယ်ပြောစမ်းပြောစမ်းသမီးလေသမီးအိမ်အောင်ပြည့်ရင်ကောင်းမလားလို့อาทีเนงาทีเนอะไอ้ใต้มาเว้ยเปียเบ่เนจูชีโกตูไล่เดซูกระเดะกะงาตะมี้จีสกาမျိုးပြောတော့မဲဆိုတာတွက်ပြီးသားနင့်အမေမရှိတာနားတယ်กว่าတိတ်နားတယ်မိမရေမိမရေပြိကြလိုက်တာเนาะဘာဖြစ်လို့လဲဖြစ်ပေရဲ့ဟဲ့ဘူးကောင်းမှစင်ခန်းလင်ကောင်းမှစံရတယ်တဲ့နင့်အမေဟာလင်ရွေးတော်တဲ့နေရာမှာတိတ်တော်တာနားလဲလားနှစ်ယောက်မရှိဘူးငါကိုရွေးတာကြီးစားငါဘာလို့တော်လဲဖြစ်ဖြစ်ကိုရွေးမိလို့မြန်အဲ့ငငငနဲ့တရားလားဖေဖေဟာဒီခွေးမပြောရော်မယ်ဘာဒီလျှောက်ပြောနေလဲသူ့ယောဂါနဲ့သူသေးတာငါနဲ့ပါဆိုင်တယ်ဟင်အိမ်တောင်ဘက်ရွေးတဲ့နေရာမှာလူမှုရေးစီးပွားရေးအိမ်တောင်ကြီးအဖက်ဘက်ကနားလဲတဲ့လူကမှရွေးချေတတ်တယ်လို့ပြောတာဟဲ့နားလဲလားအဲ့အရီအားလုံးကိုကိုဗလာနားလဲပါတယ်ဖေဖေဘာဘာကွာနာမည်ကကိုဗလာအမလီနာမည်ကကြောက်တောက်ပြာပါကလားဟာတော့ကြက်ပိနေကြလားဟေးပြောစားပြောစားဘာกูบลาเด้อืมกูกูนามเปี่ยซงอ่ะนี่မျိုးบลาบ่ะพี่ๆอ๋อมะลีฉี่ไล่ถ่าเผียฉี่ไล่จ้ะนามเอจี้แก่ๆๆถ่าบ่ะတော့เบมาหนีตะแลบ่าลุกตะแลตู่มีบ่ากะบรุตวยแลเปียวซาตูรู้นี่อ่ะตะมิรู้ลั้นถิ่มมาบ่ะพี่ๆเอ้ยตู่เมงก็จ้ะတော့ดอน่่เนยิงตอๆๆตอတော့งาติบีน่่เนยิงบ่ฮู้เฮ้น่่เนยิงบ่ฮู้แห่น่่เนยกะลีเนี่ยบ่ยินแม้ย้ายล้นลุတော်နွဲ့နွဲ့ရိုင်းလို့ခလေးပြီးနောက်ပြန်ပေါ်နေတာများမကြားမိဘူးကသမီးလားဆိုင်မဦးဖေဖေရဲ့ဘာမှမဆိုင်ပါဘူးသူ့မိနဲ့ပေါ်ရမှာမဟုတ်ဖဲကိုဗလာလူရိုးလူကြီးလေးပါဖေဖေရဲ့အော်မဒီဒီနာမယ်ကြီးထက်ထက်မပြုတ်စားမနဲ့ငါကြက်သိမ့်ထလုံးလုံးငါသိပြီငါသိပြီမနဲ့6နာရီလောက်ဆိုငါဆိုင်ရှိကဖြတ်ဖြတ်ရှောက်သွားတဲ့
กูบลากองกองเมียมันยี่ตะกากาเนี่ยกองลีกูเปล่ามาล่ะหูดาวพี่พี่เอ้ตึกหูดาวดิหลูชื่ออะไรพี่พี่เอ้กูบลาอ่ะลีดูดงดูเลยอ่ะจี้ดาวอ่ะสึกใจจ้ะอิมเตนนุ่นแน่เปาะเปาะมาเลยพี่พี่เอ้เฮ้ตูหาตูเปาะเปาะมามางาเนี่ยไม่ใส่มึงมาดูเลยพี่พี่เอ้เปาะเปาะลีตมุยเย่นวลหน่วยใหญ่งาสนีตมุยดีမျိုးบลาโซดะงเนก็แล้วสนีตาอกุมเวลีพะยาพะยาดูอภาพเนี่ยออกกะตะนี้งนวยผิดผู้ไม่ผิดผู้เบนี้เนี่ยมาไม่ผิดไหนเบนี้เนี่ยมามาไล่แฟ่ไม่ตื่นดอได้ไอ้หนองแฟ่ญาหยินแล้วไม่ตีเมียมตีเมียหยินแล้วตื่นนี่แม่ๆชื่อจามาบ่ฮู้ไอ้หนองแฟ่บ่ฮู้เฮ้อะไรยันแฟ่ยันแฟ่ยันแฟ่ครับยาမလီညှော်လေးရာရေးလာမလာပါမလားလို့ကြီးစမ်းကြီးစမ်းကြီးစမ်းညှော်နေရလေးလားကူကူရေလာပါမယ်လူကလေးပေးရနောက်တော့ဟဲ့ရအေးရလေးကူကူစီကိုမရောက်ရအောင်လာမှာပေါ့အဲ့ဒီလူကလေးတီတာလေးတွေရောက်လေးအဲပူပူဒီကကောင်ကြီးအသေးစွန်းရောက်ကြည့်နေတယ်သီလာကေပါဒါထိုင်နေမအောင်အဲ့လိုကိစ္စရောကူကူမမင်းနဲ့ဆွေးနွေးတိုင်နေမယ်ဆိုကြည့်လေလားခက်တယ်ခက်တယ်ခက်တယ်ဘာဖြစ်လို့လဲကူကူရေကူကူမမင်းရဲ့အယူဆတွေကလေသိပ်ပြီးတော့ရှေးဆန်နေဘယ်လိုပြောလို့လဲကိုကိုရဲ့ဒီလိုအေးရေဒီလိုဒီလိုမိမိစကားအတိုင်းပြောရမယ်ဆိုရင်တော့ပေါ့လေအော်ဟုတ်လားအဲ့အတိုင်းမပြောတယ်ဟုတ်တယ်အေးဟုတ်တယ်ဟုတ်တယ်အေးဖေဖေကိုပြောကြည့်သေးတယ်အေးလည်းပြောတာပဲကိုကိုရဲ့ဘာပြောလဲဖေဖေပြောတာတွေကရှုပ်နေရတယ်နေရနန်တွေအိုးစုံမဲစုံမဲဖေဖေပြောတာဒီလိုကိုကိုရဲ့ဒီလိုဒီလိုตรุอยู่ซ่าเนี่ยคัดเส้นๆมาเอ้อแล้วกูรู้เบลลุกจ่ายก้าวมั้ยไอ้เนี่ยด้วยอ่ะแล้วกูกูเย่เบลลุกยังก้าวมั้ยสุดาอูอผีอูไม่ป๋องกูกูมาแล้วซ้อมเพชรที่กูชื่อเบลลุกยังเลยไอ้ซ้อมเพชรเจ็ดกูก้าวได้ป๋องอืมพอได้เนี่ยมาตัดติกูได้อีตัดติตัดติแกပြောแล้วมั้งกูกูเนี่ยซ้อมเพชรเจ็ดอ่ะเบลลุกยังเลยลุมีก้องขากินตามีนี่ปิ๊บๆป๋องนี่อืมซุยนี่ไตเมนนากูไม่ไล่น่ะได้มีบาดิสิมาหนีจ่าล่ะเวก้าวมั้ยหมดป๋องเอ้ยอาจารย์จะบอกเปล่าล่ะกูกูဟုတ်တယ်ဟုတ်တယ်အနီးလမ်းကောင်းဆိုလို့အဲ့လမ်းတက်မရှိဘူးအဲ့ဒါပဲယူပြီးမိတယ်ပြည်ပြည်စုမကြောက်တယ်ကူကူရေဩမျက်စိကိုရနားကိုရမှလေးဆူချင်တော့ဆူကိုကြားရမှာမဟုတ်ပဲเนาะအေးလိုက်ခဲ့ပါရေလိုက်ခဲ့ပါကူကူနောက်ကိုလိုက်ခဲ့ပါတော့เนาะကြည့်ပါမလားကူကူရရှင်ကိုအော်ခမရကိုတွေ့မယ်တွေ့တော့နတ်ခုထာမှာတွေ့တယ်အင်းကျုပ်ရှင်းအိမ်ပဲသွားမလို့တော့ကျုပ်ကလည်းခမရအိမ်ပဲသွားမလို့နီနီနီစားပါဦးခမရကကျုပ်အိမ်ဘက်ကိုဘာသွားလုပ်မှာလဲဘာလဲအရက်သွားတော့လို့ဟာလားဖီဘလကိုရှာမလို့ရှင်ဘလပြောက်လို့ဘလပြောက်လို့သိရလားအမွဲခမရခမရဘလပြောက်ရုံမကလို့ဟာယူလီရှိပဲပြောက်ပြောက်ကျုပ်အိမ်ဘက်မှာမရှိဘူးဒါပဲသွားရှင်ကကိုကျုပ်အိမ်ဘက်သွားမှာဘာသွားလုပ်မှာလဲအမေဒီမှာကျုပ်သမီးပြောက်လို့အေးအေးဆိုးဆိုးတဲ့မိမချောမိမလှလေးပြောက်လို့နားလေလားဟုတ်ပါပြီတော့ဟုတ်ပါပြီကျုပ်ကြီးနေတိုင်းပြစ်ကုန်ပါပြီပြစ်ကုန်ပါပြီတော့ဟာဒုက္ခပဲနားလေကြီးပါဗျာអော်ပြီអော်ကြီးကြီးလှုပ်နေစားမှနဲ့ပတ်ဝန်းကျင်ကကျုပ်ကိုအတင်လွဲကုန်မှာဥမေကြီးတော့ကြီးမှကြမှာရှက်စရာကြီးအမလေးလေးအမလေးလေးငါအတန်တန်တားတဲ့ကြားတဲ့ဟာလှုပ်ရလေခြင်းပလာရဲ့လှုပ်ရလေခြင်းပလာရဲ့ဒီတကောင်နွားတစ်ထောင်ဖူတဲ့စကားပိတ်မှန်တာအေးမလေးဒီလူမဆောသောကသိရင်ကွာနွားတစ်ထောင်နဲ့ပေးစားလိုက်ရအကောင်းသားတဲ့စကားပြောတာကြည်ပြောနော်ကြည်ပြောတယ်ကြည်ပြောတယ်ကျုပ်သားကယောက်ျားတွေထဲမှာလူတော်လူကောင်းရှိသိရလားအမေဒီမှာကျုပ်သမီးကလည်းမိန်းကလေးတွေထဲမှာမိန်းမကောင်းမိန်းမမြတ်ပြနားလဲလားအိုးခမားနဲ့စကားဆက်ပြောလို့အပေါက်ကလန်တက်မှာမဟုတ်ဘူးသွားမယ်သွားမယ်စနေချိုမကြီးဩရှင်ကပြောရတယ်ရှိသေးတယ်နော်တင်းငနွယ်ချိုကြီးကြီးမမေမမေသားရဲ့အပြုံမှာပြစ်တစ်ခုခုကိုကျူးလွန်တယ်လို့ဖြစ်သွားခဲ့သည်ရှိတော့ခွင့်လို့ပါမမေသားရှိခုပြီးတောင်းပါမယ်မမေခွင့်လို့ပါတယ်သားရဲ့ပြစ်လာပြီးမှတော့ခွင့်မလို့လို့ပဲဖြစ်ပါမယ်ဝန်တားလိုက်တယ်မမေဝန်တားလိုက်တယ်ဝန်တားလိုက်သူကလေမမေရဲ့ချွေးမကြော်ဒီအေးဆိုးပေါ့အေးဒါဒီရှိသူအော်ဘာလုပ်ရလဲကထိုင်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 လေအော်ဟုတ်ကဲ့
มาพี่ชิงคุณรู้ป่ะมิมี่คุณรู้ป่ะเลยกวยแกๆๆตั้วๆตั้วมิอวดซาดิบาดิตั้วเลยอูเฮ้ๆๆเนี่ยนี่แกเลยป่ะนี่เนี่ยงาไตมินเสียชื่อแท้อ๋อโอเคโอเคเอ็งนี่เอ็งน้องเนี่ยณียะไปแม้งาปี้เย็นเนี่ยทมิ้นซ้านณียะได้มิมี่อาชีนี่กูตาติเลยมะล่ะโอเคติป่ะมิมี่โหลๆเนี่ยลุยเย็นแม้ပြောแม้กวยตาโดมิงลาซองกฤษะกูอัดไหนซุอจิ้นชုံอ่ะมั้ยโอเคมิงกะลีชินเยอโลโกไล่หลุไม่ผิดผู้กวยผิดไหนเยณเพ่มีบาญัณนาซုံนี่แล้วอุจีบีกระโดดไล่ปี้ดาบาเวตาเยหมอบูล่ะถูกป่ะมิมี่ถูกป่ะญาณงาวเตตาป้อดิคิกะโจเคจงกะโลหมอบูกวยมิงลาซองลาเดลูกดิกะลีอะซาบาตะเพ่ณเพ่ซาจาดาละพั่วปิสิจาโดณจัดตันทีเล่มักโกเลแทป้ายป้ายมีละพั่วจินญาดาติเยล่ะอะดะลောက်ตองเมล่ะมิมี่อะมะลีไต่หุบไต่หุบเอกันเนี่ยมงโกเลยောက်จ้ากะไต่บุกเอ็งนี่แท้เด้แม่งมากะสลิ้นเป้ไอ้เจ๊แท้เด้อ้อมมะลีลีตึกยอกเสียก้าวเนี่ยลูกนี่เฮ้ตบบ่ร่ะมะมี่ตบบ่ร่ะตบบ่ร่ะอะกูหลอกตีอ่ะหิงลีเอมะมี่ตบอรากูเลยจนยิ้มไปบีอีเนี่ยจนอะตุบะเป้ไอ้คนน่ะตั้วไล่ป่าวมั้ยเนาะมะลีขึ้นไปป่าวตบีလေးတော်ပါတယ်ဆိုမှရောက်မှကိုပြန်ဆဲတယ်ဆိုတာဒါမျိုးပေါ့ဟုတ်လားဟုတ်ပါတယ်ဖေဖေอืมตมี้มาပါတယ်ตมี้ကိုခုနပါဖေဖေရယ်เนาะခုနတက်မဟုတ်လားယင်ဖေဖေကလိမ်มาပါတယ်เออကျွန်တော်မှအပြစ်ရှိတယ်ဆိုရင်လေကျွန်တော်ကိုအလဲထိုးပြီးတော့ကဆုံးမနိုင်ပါလေဖေဖေရယ်အမလီမောင်မင်းကြီးသားအပြစ်မရှိပါဘူးတဲ့ဗျာအပြစ်ရှိတယ်ဆိုတာတော့မောင်မင်းကြီးသားခန္ဓာကိုယ်ကြီးကိုချုပ်အလဲမထိုးနိုင်ပါဘူးခင်ဗျာဟုတ်ဟုတ်ဟုတ်နေနေပေါ့กว่าဟိကောခင်ဗျာမင်းကငါ့ကိုဖေဖေလို့ခေါ်တာတော့တရားလွန်တာဘောกว่าဟာဖေဖေလို့ပါလေဟာမင်းနဲ့ငါနဲ့အသက်ရွယ်ချင်းကမတိမ်မရေးဆိုတော့ညီအကိုရွယ်ပါกว่าဩဟောဒါကတော့အေးကိုယူထားမိပြီဆိုတော့ကအေးရဲ့ဖေဖေလဲကျွန်တော်ရဲ့ဖေဖေပဲပေါ့မဟုတ်ဘူးလားဖေဖေရဲ့အာဟေးတော့กว่าခင်ဗျာသမီးလင်းတော့လိုက်တာငါမချက်ပါဘူးဒါထုံးစံတမတာမင်းကငါ့ကိုလေဖေဖေလို့ခေါ်တာတော့နာရကွာတဲ့တာပဲဒါကတော့တလို့ရှိပါတယ်ကိုရောက်ခမကိုအကိုကြီးလို့ခေါ်ရင်ဘယ်သင့်တော့ပါမလဲဟုတ်တယ်မလားအေးဟုတ်တာဗောကိုကိုရဲ့ကိုကိုရဲ့မမေဟာအေးရဲ့မမေဟဲ့ရအေးရဲ့ဖေဖေဟာလဲကိုကိုရဲ့ဖေဖေဖြစ်ရမှာဗောကဲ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 ထားပါတော့ထားပါတော့ထားပါတော့မင်္ဂလာကိစ္စအတွက်ဘယ်လိုစီစဉ်ရမလဲကဲအဲ့ဒါပြောတာဒီနေရာမှာဖေဖေရဲ့ဆန္ဒကိုကျွန်တော်တို့ဦးစားပေးရမှာဗောဗောဖေဖေအနေနဲ့ကသမီးတယောက်လုံးပေးထားရတယ်လူဆိုတော့ကတော်စားကွာဟဲ့တော့ဗျာငါသိတယ်အေးတခုတော့ရှိတယ်ကွာဘယ်လိုလဲတဲ့ရွာထဲမှာ၄စဉ်တိုင်းကလဖင်းနဲ့မန္တတီတော့မဖြစ်ဘူးဟဲ့ဟောဘယ်နဲ့ခလေးကင်မွတ်တာလက်ဒီတာလပမိုးအတုပါလက်ဒီတာဓမ္မမိုးနဲ့မဖြစ်ဘူးကွာမဖြစ်ဘူးဟိုကရဝိတ်တို့အင်းရလိတ်တို့မှမလုံနိုင်ဘူးဆိုတာတောင်းဒီညီကုန်းရွှေမမင်းသမီးလောက်မှာတော့လုံမှဖြစ်မယ်ကွာဒါပဲဖေဖေရဲ့ဆန္ဒအတိုင်းဖြစ်ရပါစေမယ်ခင်ဗျာဖြစ်ရပါစေမယ်ဟုတ်ပါတယ်ဟေးနောက်တစ်ခုဘာလဲမင်းတို့အတွက်သရိုးသမီးသရိုးသားဝတ်စုံဝယ်ရင်လေဟုတ်ကဲ့ငါ့ဘူးလဲဝတ်စုံတစ်ခုတော့ပို့ပါကွာနော်အော်မှာရှိကြဒီကโอ้หลูรอดเนี่ยไม่ตู้หรอกกูต้งนี่ดีกว่าต้งนี่เพพี่ซันดาอะไรผิดอ่ะป่ะสิครับเนี่ยผิดอ่ะป่ะสิแม่เอ๊ะอ๋อๆเฮ้ยกูอกางซาโหตะยีพนักกะลิเตียงแล้วเวแก้ปูไม่มีเนี่ยเนาะพนักกะลิเตียงพนักซี้เตียงไม่ใช่ปูกว่าเพพี่ซันดาอะไรกูเกียวซันอีกูกูน้าท่องมั้ยเปียวเปียวกูกว่าลิตะแกโหไล่ไม่ติดใจอูหุล่ะเปียวซะมาอีเยกูกูเบ้บาริเนี่ยไล่ไม่ติดขึ้นน่ะโดกูว่าลิเอ้ยโหมิงลาส่งในนี่กาไม่มีแอกไข่ไปจ๋าเรสุสุโหนุๆโหยุยๆโหกูกูมั่นไม่อูล่ะมั่นมีดาบ่ใต้มั่นมีดาบ่อีติงเหงจีนี่ลิตรุกเนี่ยกูกูเยมิงลาบ่แซ่ซงไม่มีกูหนีไปจ๋ากูก็ไม่ตื่นอูล่ะตื่นดิเอ้อบ่ผิดโหเลยตรุด้วยตอအဲ့တော့ကအလိုက်သိဖို့လိုတာပေါ့ကိုကိုဟုတ်တာပေါ့အသူတို့ပင်ကဆန်ကြတဲ့ခါလေကိုကိုတို့ဝိုင်းပြီးကူညံ့မှာပေါ့မဟုတ်ဘူးမှုန်သေးပါဦးကိုကိုရဲ့အထက်ပြင်ပါလေဘာလုပ်ပြရမှာတော့အခုပြောင်စုပွဲကျင်းပနေတဲ့စိတ်ကဆန်ခွေးမှာရွှေမန်းသူပင်ကကနေတယ်ကိုကိုရဲ့အဲ့ဒီဘုတ်သူတို့ကကြည့်နေတယ်ရဲ့ခဲတောင်းတဲ့သဘောပေါ့ကိုကိုရဲ့ရပါတယ်ရပါတယ်ပလင်းမိုးတွေတောင်းမှပြရသေးတာပဲခဲဘူးလည်းပြရမှာပေါ့အရှိဆုံးနဲ့ဖြာရရအချက်ကို150ဗျာเจ้า50ตรุพ่อยะ9รอบสรเจ้าน่ะจะโดวะละมั้ยตะชะไม่เปียหลุเมียมูล่ะไม่เอาพ่อยะละอีเหนิซะมาอู
สิพี่สิเราจีเรพี่ลีติชากูเตียง50เปียมั้ยอืมคุณหมอรวยล่ะเยไอ้ห่าอยู่แลไม่ตีล่ะกูขึ้นหนอกจ๋าบ่พี่บูว่า2เฉ็ดซื้อรอ300เอ้ยไอ้ป้องนี่นี่ก็อาทิตย์ตั้งจ๊ะๆลูเมียนกองตูเมียนกองยืนนวยบูโตละเพ่ไอ้จ้ายนูคิ้นไถมูก่อซอไอ้ห่าอยู่ไอ้รูปกะพี่ๆสงสงลูกไปตินน่ะบ่กูกูเยเอรี่อีกาลูกไปตินน่ะซวยแลลูกเปียมาบ่ลีมาตะกากุนเยเลียบ่าววินจินบ่าวหมูล่ะไอ้หลุแม่มาโอไล่ตีตาลีรี่ช่างกูกูว่าลีนุนุปิโอผิดนี่ล่ะฮู้ล่ะเฮ้เฮ้ก็ไม่จริงหนูพี่บาลุไม่รู้แล้วซอรี่ๆๆเนาะเอ๊ะไอ้หมอจ๋านี่มันไม่ดีหรอกกว่าซอรี่บักกว่าโอ้กูยุ่งทั่วรอมเหมเนาะไม่จริงสิดูแล้วกูเองกูไหนโดนนี่พี่ดิเอ๊ะอีเสยชินบัสมันไอ้บ๊อกโอเคกูตั้วมั้ยเนาะอ๋อกูฮะกว่าลิกูเปลี่ยนไปบาแลเล่มหมอที่ลาวะแก้มาบ่กว่าทุกษาตายบ่เล่มหมอที่ไม่ซ้าจริงเนาะช้างซวยกูกูเองแกวิกกะเจเก้มุ้งเน่ปิกินเบกินตะชางหลอดวะเก้เนาะอีสาจินโหลวะเก้เมลีวะเก้เมสิชาเกกูกูตั้วเมเนาะโอเคอมลีลีอมลีอมลีเซเตียทางยีเก้จ้องตองมามามาสุกว่าเดกาวมากันญาหิอะคูรอแกวิกกะยีเก้มุ้งตุอภิอะยะตะมาเดโกอมียองเกเดละเผ่เนทมิ้นซ้านียาเดกาวมากะปีกินเบกินเนี่ยอ่อมมะลีลีอะเป็ดเต้นี่ละจ่าลีอะเป็ดเต้นี่ละจ่าหิน่ะโอ мян นูจ่ายจ่าอะคูรอถี่บีถี่บีนวาจีนวาจีนวาจีกูกูบล่ะบ่ามินิขณะจั่วบ่าวกูกูบล่ะกูยงอ่ะเปลี่ยนลาบีป้อหึล่ะหึบ่ได้แม่มี่หึบ่ได้บาบิโลเบเบ้เล่แท้มากะรวยกะยีเก้มุญาเบ้เล่แท้มากะปีกินเบ้กินชิสนีจอลีเอเอซูกะหมาไล่ตาฤจินเน่มิมิบ่บ่ปาดีมะปาหุแม่มะเน่ผ่านน่อปามาบ่แม่มี่เอ๋เนาะมะเน่ผ่านหอล่ะปารุบ่าชิงปารุโหแต่เน่กูเอ้เบ้ตั๋วแล่แม่มี่สิบ่าดอสิบ่าကိုလက်တက်ခံရေးလက်ကျင်အောင်မလို့ဆိုပြီးတော့ရေချိုးကနဲ့ဝင်သွားတယ်။ကဲမင်းအကျုပ်ဒီခဏချတာစကားပြောရအောင်။ရပါတယ်ပြောပါမမီးပြောပါပြောပါမရမ်းနဲ့နွားမပန်းနာနဲ့ဆိုတဲ့စကားနင်ကြားဘူးသလား။မကြားဘူးပါဦးမမီး။အေးမကြားဘူးဘူး။မရမ်းနေစကြောင်သေးမှဆိုတဲ့စကားကိုနင်ကြားဘူးသလား။မကြားဘူးမမီး။မကြားဘူးဘူး။နွား။ဗျာနွားကြီးဘလို့လဲကျွန်တော်လား။ဟုတ်ဗျာ။ကိုကိုကြီးเออเชวินเนี่ยงามล่ะทีนี้ไอ้ม้าโทรไปบ่าวဟုတ်แกเฮ้ဟုတ်แกဟုတ်แกนွားมานွားดิจีไต่ปုတ်เอ็งญีต้องไม่ชู่อย่าได้บุแม่มี่ตู้รู้เปาะบ่แม่มี่เอ้เอ้มาหนล้อหาสิเด้แม่มี่เอ้ตู้สิกกูอนาชิพียงไม่รู้บ่าเนี่ยแม่มี่สิจี้คู่มาเลยจนต้องมามาเด้ต้องมามาเด้ไม่รู้บ่ไม่รู้บ่าวฮ่าตู้มาหนล้องโยคะมะกะโล3ล้องโยคะสิสิ4ล้องโยคะสิสิงาก็တော့ပြောเสียสิยเปียวอ่ะมาเบ้မင်းလောက်တာတွေကဒီနွားကြလုံးတော့ပြောနေတာပြည်လားဟဲ့ခက်ပါတယ်မမေရေမမေလောက်တာနဲ့လीအေးအသက်တူပါပါလိမ့်မယ်ဟောခက်ပါလားမမေဩတူခက်ပါရှင်လောက်တာတွေကမဟုတ်လို့ကျုပ်ကအသက်တူအမှာကိုရှင်သိရလားမမေအေးတရားမမြင်ပါလားမမေရှိပါတော့ရှိပါသမင်းစားခန်းထဲမှာတငယ်ချင်းတွေကိုလေလက်ဖက်စလုံးနဲ့ဝဲကျွေးပြီးအက်ခံနေတယ်အထာကတော့မမေတငယ်ချင်းပေါင်းတင်မယ်အက်ခံရမှာပေါ့အေးကသူ့ပေါင်းတင်တွေကိုသိချစ်တာမမေမပိတ်ပြမနဲ့တရားနော်မမေနော်သူ့ပေါင်းတင်ဆိုတဲ့ကောင်းမလေးကြည့်ရလားငါတော့လေတရားမှမျက်နှာကြောမတည့်ဘူးဘာဖြစ်လို့လဲဘုရားစားတာကလည်းအချိုးမကျဟဲ့ဤလိုက်တာကလည်းအာအပြေးသာကြီးတွေနဲ့เจ้าตู่มาดิล่ะโซเลยပြောလိုက်တော့လေเจ้าစာတလုံးမှမပါဘူးလင်းအเจ้าသားအเจ้าတွေကိုပဲပြောနေကြတယ်ဟုတ်တယ်မမေးတတူရဲ့ခက်ကဒီလိုပဲကိုဒီမှာဗလားခင်ဗျာနင်မိမကိုနင်မဆုံးမတော့ဘူးလားအေးကခလေးမှမဟုတ်တော့ပဲမမေးဘာဆုံးမကြလို့လဲဟင်
กูไม่มาต้องมาจ่าเราเนี่ยมาตีบูลาเห็นพอมีเชยจะช้าเดียวจะช้ามาไงยกตีชาวไก่ทับไปอยู่เก๋ด่าดีรู้มาใจยังช้าบ้าร้องนี่บ้าร้องประกันลิซี่ไปสุดแล้วจะฆ่าซี่ประกันจะชักควายพี่เจ๊เห็ดตีละมาตรวจสอบพี่ด่านี่มาบ่มีเห็นแต่มีนักการดูเล็บเบลูกบ้ามาเลยอ๋อมาตรวจสอบเอ้ามาตรวจสอบหมอบูเห็นไงนางหัวพยองดีนี่ละเห็นพยองดีนี่ละเห็นพยาปังกันเลยไปสุดแล้วเลยยังงี้โอ้ควายพี่เจ๊อันกานี่ยุบยากาจุนสาวดิพะสาวพะโลญัสิญาวเห็นลิ79คนไอ้ญาติเอญาพุ่ยตุ๊ลุบกะดาเว้ยสิขึ้นลุบบ่แม่นขึ้นลุบบ่ครับๆๆโกกูฉิลุ่นลิโกเองกูไล่ลานี่แหละตุ๊กูเจนเราอะสะๆเอหาจีบิเนสะสายามาบ่แม่นเฮ้เอ้ล่ะฉิลุ่นลุบ่หูเฮ้90ฉิลุ่นลุบ่ตี้ล่ะเฮ้90ฉิญาวตุ๊ลุบว่าตุ๊ลุบว่าแม่นเฮ้ตุ๊ลุบบ่โอ้ตุ๊กะบ่บ่าดิบ่าดิหึเอ้มาณလုံးยอกาชื่อแล้วเนี่ยเปียวหมดนะตูรู้เปียวป่ะโอเคกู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 บ่าบ่าเปียวมะเลยกูกูลูกอ่ะเปิ้นมั้ยล่ะล่ะเองเบ้เปิ้นมั้ยมะเลยเบ้เปิ้นมั้ยมะเลยปังกาวกะซวยมาแทนพี่รอดิท้องนี้ตะช่องเนี่ยอลุลุอ่ะเบ้เป็นมั้นบ่ามะแลติบ่าวตะคันติลิกูกูอ่ะลุกอ่ะเปลี่ยนละเองหม่ายเนี่ยตื้อเหรอลิเอ๊ะชิมาหม่ายเนี่ยเอ๊ะอ่ะไม่ใจ้ปูอ๋อหม่ายเนี่ยเอ๊ะไม่ใจ้ปูดาดิมาหม่ายมุลิยี้เนี่ยเนาะอีสิใจ้พี่อ่ะมาอ๋ออีสิใจ้พี่อ่ะยี้มั้ยเนาะยี้ยี้เป้เอาหิเอาน้อสุหิเป้มาเนนัวซะเป้มั้ยยีซายีซาอูกูคนนี้อ่ะดิสุสุโลนุนุโลยูรุก็เอ๊ะกูเปียวตัวเหกูกูเอ๊ะมาเปียวตัวแหละบูจงซีมาไปซะซันนี่สิเด้อะอ่ะเอ๊ะหวยจินน่ะกูกูเอ๊ะเอ๊ะหวยไปเนาะหวยย่ามาบ่หวยย่ามาบ่หวยย่ามาบ่ตีรุยวยซะละขึ้นมีกูซาลีเนี่ยโหมาซะเลยมะล่ะเนี่ยดิลุซุเอลีนามะซินินิจายซุซุโลนุนุโลเนเอซิโอไลตวามะเนาะกูกูกูบิโลเรยะลีงวย300หลอกยูทวามะเนาะกูกูยูทวาบอยูทวาลียูทวาบาเฮ้นี่บ้างพะยะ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 จอซะอจุยซับผู้สุทาเดฮ่างะปะซันนี่ตูตื้อตวามะเนี่ยตูเดฮ่าเอรามาทุกข์เวทุกข์เวเดี๋ยวกูจะซ้ําอีกบาล่ะหุบป่ะเนี่ยหุบป่ะตีโตล่ะแกกูนี่မျိုးบลานี่กูไม่เห็นอ่ะจ๋าบาบ่ล่ะเปียโอเคเปียเนาะโอเคแล้วตะเนี่ยเนี่ยจนเนี่ยไม่ได้อ่ะดอกกูจ๋าตั๋วพี่เว้ยเลยซะเบ้ด้วยมะรู้เบ้ด้วยมึงง้าหูด้วยมะคันเนี่ยง้าเองชื่ออ่ะไม่ตั๋วเว้ยตะชาล้างอ่ะผัดตั๋วง้าไม่ตีกูเนี่ยหมัดอ่าดีตะโพမျိုးไม่หุบป่ะกูเค้าเนี่ยเค้าเนี่ยหลูจีนมาด้วยไปมั้ยเค้าเนี่ยไอ้จุยง้าตองจนมาชื่อนี่บาละสรแล้วก็เนาะเมียตริยะนี่มาเลยอ่ะครับเนี่ยลุงไม่เกี่ยวป่ะตริยะยอมมั้ยล่ะเปลี่ยนเสร็จพวกก็ไม่ซ้อมผิดปูล่ะอ่ะซ้อมผิดแต่บ่ซ้อมผิดแต่บ่เปียจนตลอดไม่ย้ายมาบ่อะกูเมียเนี่ยจนทิ้งที่ปอกที่ซะทิ้งที่ปอกมึงงาเปียบ่ไม่ซะบ่ครับเนี่ยอจุ้ยกูจนอิ่มเสร็จงาตองซัดไล่ดอกกาจนมา93เนี่ยงาตองจําได้เด้ห่มเหรอล่ะจนตรวจตามมาเลยเนาะมามาเลยครับมามาเลยเออ83ตองกาซีโหยามั้ยเออจนมิ้งมาเอ้บ่งาดองตันไสนกะเตียนมะเม้บ่งาจัดตันไสปริตะกงโอ้เออเฮ้กูจะทําเออซูรอมาเออเออซูรอก็จนมาบลาจันได้ละเปียบลามาไม่จันเม้มาบลามาไม่จันตะเปียมาแลไม่จันตอรอลาได้กองกว่าถีบ่าวมาจ้วยสะมั้ยนี่โลกองเมงวยโลชี้ซ่าเยนอมัวตองมายะมาบ่อ้าไม่เชื่อบันเลยเปียกระเหมี่ยวแล้วอธิบดีไม่ชี้รู้สายอยู่ฉีบึ้งกันนี่บาพี่ดิดิบ่ไม่ป่าวเลยนอกตะบ่ป่าวมาบ่จนก็ซวยกาวเนี่ยเนาะฉีก็တော့เลยไม่ป่าวเพียงเตยได้จนโทษออกมาเว้ยจนซวยมวยซ้ํามาเปียยกจ้าเว้ยหมอบล่ะโอเคมวยบ่มั้ยเปียมวยบ่มั้ยฉีป่าวเลยยารันติ๊กเล่ดิอยู่50ตาลาไปอย่าบาเรอย่าบาเรยารันติ๊กเฉกๆเล่ดิถอมเล่เตยกูเล่ดิกูยีบีกระเหมี่ยวกูจนไปมั้ยလုံးရက်တယ်ဗလားရေလုံးရက်တယ်အေးဒါကြောင့်ကျွန်တော်မိမငွေလေးရတာပေါ့ဗျာဟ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 ာ
มาเปียวจีนโรเลยมาเปียวไปยิงงูนี่ไปไหมยิงกูช่วยจูบีเปียวอาอุ้มเฮ้เปียวอาอุ้มเฮ้เปียวบ้างไหมเปียวเอลี่ที่นี่พูดจุดสุดตัวเรนดี้แล้วลุลุลลับเปียวปอแต่งงูฮิตเปียวไม่มีใจตัวลุเปียวเปียวอาเม่เปียวอาเม่ยิ่งไม่มาลุดักก้องตะล้าเอ๋ปลายเอ๋ก้องมาเลยไอ้ก้องมาเลยไม่มีเปียวบ้าอู้ตัวมาพาพี่ดิชินี่เลยปลายเอ๋นี่เส้นซาจีนะเส้นซาจีนะเอ๋งากามิงกระโดดจ้ะยังอายุสิเอจีโจติยากกว่าลุงอ่ะติ่งเลยจ้ะล่ะโจตามีกงใต้ขาโอเลยจ้าอุ้งลงนี่ล่ะก้องตะล่ะเฮ้เบ้ก้องมะเลยเบ้ดูเลยเบ้ดูรอดตะเลยถ้าเราจนตีไม่คันไหนมุหึเบ้ดูรอดตะเลยจนเปียวซ้ํามาเนี่ยๆเปียวซ้ํามาไม่มีเนี่ยเปียวซ้ํามาบะดูมาหมอบูเฮ้เนี่ยไม่มาเนี่ยไม่ยาเอ๊ะๆซูเฮ้เอ๊ะๆซูเฮ้ยาเมมี่เปียวเลยดิเมียเราดูจุลมาหมอบูเนี่ยอีก็เล็งมาบาเด้ဟုတ်เด้ဟုတ်เด้นี่โมเล่เล็งพี่รอม้าณีโหลเล็งมาแล้วโหลပြောတာမဟုတ်လားဘယ်လိုဟင်ခုမြင်မရလောက်တာကောင်းသေးသလားဟင်မဖြစ်လို့လေမင်းရေဝေအရက်ဆိုင်အရင်ကြီးလောက်ဖို့လို့ငွေ400ကို120ရိုးနဲ့လိုက်ချင်းနေတယ်ဟဲ့သိရလားသိရလားဟုတ်လားဟုတ်ရလားမမေရေဩငါကိုယ်တိုင်ကအရက်ထဲမှာငွေတို့ပေးစားနေတာဟင်အခုတော့ငါချွေးမှာကိုယ်တိုင်ကသူများစီမှာအတိုးနဲ့လိုက်ချင်းနေတယ်ဆိုတော့လူကြလို့မှာကောင်းသေးရလားဟဲ့တကူကလေးကငါပြောတယ်မဟုတ်လားนี่เมียอณีไอ้ใจอตวาล่ะอต้องซวยกูซุ้มมาบ้าลูกงาอตันตันပြောดิอ๋อถ้างั้นก็โหชิมาเลยโหมาบ่เมียเอจ้าสกาดิขึ้นเลยขึ้นมาบ่าจนตูเนี่ยติดิซะงั้นเมบ่าอุ้มเลยเนาะเมียเมเมใจตะโลเมยัดจอยวาจอขึ้นเนี่ยตะเร็งโหเลยอภิปองเมเมไล่ดิไล่ดิไล่ดิไล่ไล่ดาเว้ยจีซ่าเอ้ยอ่ะลิกูกูเนี่ยไอ้แฟชั่นชุบมะลูซี้ซิลุไม่ย่าน่ะเนี่ยไอ้อยู่ตะเบวนล่ะกูกูนี่แซ่หมองซี้ซิลุไม่ย่าบลาวกวานี่รู้เลยซี้อ่ะหึเอ๊ะเหมียวหมองกูกูเอ๊ะตะแจ่แท้ป่ะไอ้อเมียนกัดตาเนี่ยมัวเว้ยตะแท้ซาเว้ยวนล่ะเอ๊ะอสินเลี้ยงอ่ะหล่าเนาะกูกูหล่าเลยมะล่ะบลาวอ่ะป้อไอ้อตายอมเนี่ยสู้อินมาตามาไล่ป่ะดิดิทีมินจ่าတော့180เด้กูกูเอ๊ะต้องเนี่ยจัดတော့ဈေးများခြင်းများမယ်အေးလည်းမထူဘူးဆိုပြီးတော့မျက်စိနေဝင်လိုက်တယ်လေမှားလားကူကူမျက်စိမိဝဲဝဲမျက်စိပွင့်ပြီးဝဲဝဲပေါ့လေအစင်သွေးအားလုံးလှပါတယ်ကဲအေးပြောစရာကုန်မလားအေးပြစရာကုန်မလားကုန်ပြီလေဘာဖြစ်လို့လဲကူကူအာအေးကူကူပြောစရာရှိတယ်ဟုတ်ကဲ့ပြောပါကူဒီစကားကိုအေးကယူစိတ်နားထောင်စေချင်ပါတယ်ဒီရက်ထဲမှာကိုကိုတို့ဟာလူချမ်းသာကြီးတွေမဟုတ်ပြီမဲ့လူအောက်တန်းနောက်တန်းကြတဲ့အလုပ်ကိုဘယ်တုန်းကမှမလုပ်ခဲ့ဘူးဒါလည်းအေးသိပါလားတည်ရမကိုကိုအေးသိပါလေအခုတော့အေးကိုတိုင်ရက်ထဲမှာ120တိုးနဲ့ဝင်လိုက်ချီးတယ်ဆိုတော့တိတ်ခါကြစရာဖြစ်နေပါလေ120တိုးဆိုတာကအတုပါအိမ်ဖဲဝိုင်းမှာချီးတဲ့ဈေးမျိုးတိတ်ရှစ်စရာကောင်းတိတ်ရှစ်စရာကောင်းတယ်ဟမ်ဘာပြောရဲကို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 တိတ်ကကြောင်အေးလုပ်တယ်ဟဟ။ဒါတက်တက်မရန်တိုက်ပြီးရစကား။မလို့ရလို့ကတက်တက်ကြောက်တွန်းတာ။အေးမခံနိုင်ဘူးအေးမခံနိုင်ဘူး။ကိုကိုဘယ်မရပြန်ပြောလဲ။ဘယ်မရင်ငယ်ကပြန်ပြောရတယ်ပြောစမ်းမ။အေးကိုအခုပြောစမ်းမ။အေးသွားရှင်းမယ်။အေးကိုပြောစမ်းမ။ငါပြောတာဟေးငါပြောတာဟေး။ဘယ်မှရှင်းရှင်းဝင်သွားရှင်းနေပြန်မလို့ဘူး။ငါနဲ့ရှင်း။ငါပြောတာဟေးငါပြောတာ။မေမေနေစမ်းမအောင်။ကျွန်တော်တို့ချင်းချင်းဆွေးနွေးနေတာ။ဘာဆွေးနွေးတာ။နမတင်ပါတယ်ပေါ့။မကြခင်ပြေလေသွားမှာပါမမေရဲ့။ကဲတော့ရမယ်။မလူရဲ့ပြတိုက်ကြတာကိုကိုရဲ့ဒီလိုပြောရရှင်းတာပဲသူ့မှာအရင်နီးလို့နေလို့ငွေလေးဟာချီးပါတဲ့ကိုကိုရဲ့ဟုတ်တော့ပဲဒါချီးပြရမှာပေါ့ကိုကိုလည်းပြန်ဆက်မှာမဟုတ်ဘူးအေးလည်းဆက်မှာမဟုတ်ဘူးသူ့ခါတော့သူပြန်ဆက်မှာပဲဟေးဘာမှလက်ပါပြီးပြောနေပြမလို့ပြောမလဲနဲ့ငါအမျိုးကလေသူများရဲ့စီမံငွေချီးစားတဲ့အမျိုးမဟုတ်ဘူးဟဲ့ငါအိမ်မှာနေရင်ဒါမျိုးလောက်တာငါမကြိုက်ဘူးသိလားဒါအေးကိုတက်တက်မရှင်းရင်တဲ့ဘောပေါ့ဟုတ်လားเฮ้ทีนี้ตลอดทีทีนี้ตลอดทีมิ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 อะไรเปียฮะคว้าซ้ําบาเฮ้เอ๊ะนี่บองกูเปียวมั้ยกูเปียวมั้ยไม่เน่บุไม่เน่บุยกขม้าเนี่ยน่ะโชต้วยไปบะๆๆทําไมซ้ายไอ้เหล่าမျိုးเอ๊ะตัดลงไม่ลง
same, eh, same, eh. Oh, yeah. Ha, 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 ง่ะอาจารย์นําเปล่าได้กวยสนิจูมะดีอชูเนี่ยเบลี่เนี่ยมาอาศีปีมามาหอบกูสุดาพี่ๆเปล่าบุเดมงูเนี่ยตีซันตีซันตะมีเตะๆๆๆตะมีโอ้เต็ดๆเนี่ยพี่ๆตะมีแคมเปญลุละวะตะมีเน้นๆมามาจินน่ะกูเชาะบาตะมีเยใส่กูเชาะซะนี่บ้างกว่าตะมีเยบลากะหอดีกิษามาบ้ามาวนมาเปล่ากูล่ะตูอ่ะตะมีซิเมลุดอตูไล่ซวยดิเยตะมีเนี่ยตู้โยมิตะค้ายถั่วละแกอ่ะ ตุ๊กโกเนี่ยแหละตุ๊กหมูจ้องมาเลยพี่ๆฮะผิดไหนดาบ่ดีอะแต่อยู่จ้องมาไอ้หนองปิ๊บว่ะดาไม่เอกูจ้องลูกเว้ยผิดอ่ะมาบ่บะมี่ไม่ติดลูกว่ะตะมี่เยดีน้วนๆเย็นซูได้ไม่มาจีอ่ะดิอะแยะแท้มามาตันตะซะอตู้ดีเนี่ยลิชี้ซานี่ดากั่วโหดๆๆเอ้ตุ๊กอตู้กูมามาสั่นเย็นซะมาสั่นเย็นตะแยกกั่วลงจ้าอ๋อเซซูนี่ดาตุ๊กจ้าอาจารย์จีป่ะน้าเลยล่ะโหดๆๆๆสกาเปล่าเลยอะตันโหดแก้มีอ่ะเว้ยโอ้โ
Now so tan yau yin twae sia khali mi ngin ne so yin ma lwe bu he. Ma win sat at de pa win yin ta khu ko do phwat la ka da bae a kaung su ma bae tamii ye. Tamii lut tamya ta khu ma kaung ma tin. Ba gan ni ta cha kwe ja da a sa. Tu yin naw phyong ni de de. Sa phae yin le phat pyan mi. Ka set phwin le phwet myan mi. O ta yin lung tu aw da yue. A mae. Da ba hout twei lu le. Tu sa le lung 6 phwet ba le ho kaung le.มีคลีเดียวมวยท่าตะลูตะมีเยเองานเนี่ยเราตุ้ยจินซันเนี่ยกว่าเอาซันเนี่ยตุ้ยเฮ้ปองตั้งตัวแม่น่าเลยล่ะบ้ามากเลยเฮ้ล่ะเฮ้เปล่าเฮ้นี่เป็นรูปที่ลาลาเลยไอ้บ่าวอาเจยี้โกตองมามวนไหนละอ๋อนี่บ่รู้ผิดล่ะล่ะเด้ฮ่าฉันอะเย็นเนเนตอกล่ะสิบิลิบยอตบอมิวะไอ้เน้กูมวนบ่ดีเด้ซิมาเว้ยจนถ่ายแม่นอ๋อไอ้เน้กูวนซันลูเมียนบ่กาวตูเมียนบ่กาวเนมวนมาบ่มวนบ่เอ้ไม่ฉิดอเรไอ้เน้กูจนบะนี้เนี่ยมามวนบ่ลาลาเบ้ดุ้มผ่ามวนใต้ฉิดเดจนเดเมียกวยราบรุเลสิกมิมิเอ๊มิมิอะเยตอยเนี่ยเตียกาชาจิเดจนเมษีเดมามิมิเมนาเวจนป้อลาราเจเสลาจิลามิมิเยเฮ้นิมารีပြောနေတာလေဟမ်ပအောင်ညင်ကကြာရင်ငါ့ကိုတလွဲ့တမြင်ချင်းအောင်နင်ဘာလေးရှောက်ပြောနေတာလေဗလာကျွန်တော်မနာရီကူပြောနေတာလေသိမ့်မှန်တဲ့စကားတွေကိုကျွန်တော်ပြောနေတာဘောမေအိမတမချဲ့ရဲအင်းနဲ့ကျွန်တော်ပဲကြရတယ်နံပါတ်1တရားခံကဟောဒီမေမေကြည်စမ်းကြည်စမ်းနံပါတ်1တရားခံကအေးရဲ့ဖြစ်တယ်ဟူအောင်သံနံပါတ်3တရားခံကရက်ွက်ရက်ွက်သူရက်ွက်သားအားလုံးကိုကျွန်တော်ပြောချင်တယ်သူတို့ကနံပါတ်3တရားသူတို့ပြောနင့်ကိုသူများခဲနေဝမ်းချလိမ့်မယ်ဟိုခြားစမ်းပါစေခဲနေမှာကလို့အမျိုးနယ်ပဲပြည်ပြည်ကျွန်တော်မကြောက်ဘူးကြည်စမ်းအင်းနဲ့ကျွန်တော်မှအပြစ်ဆိုတော့ဘာတစ်ခုမှမရှိဘူးအပြစ်မရှိတဲ့လူသားနှုတ်ရဲ့ချစ်ချင်းကိုဖွဲလို့အာလုံးငရဲကြီးမယ်အာလုံးငရဲကြီးဗလာညီအိမ်မောမတက်ဘူးလားတက်မလားဒါပဲပြောငါတကားပိတ်လိုက်ရမလားကျွန်တော်ပြောပြပါပြီအေးမရှိတော့တဲ့အိမ်မှာကျွန်တော်မေ့ဘူးအေးမရှိတော့တဲ့အိမ်မှာကျွန်တော်မနေဘူးအခုမမေ့ကိုလာပြီးကျွန်တော်နှုတ်ဆက်တာကြီးကျယ်လိုက်တာအင်းနဲ့တွေ့မှအေးချမ်းမဲ့ကျွန်တော်ဘဝအတွက်အေးကိုကျွန်တော်မတွေ့တွေ့အောင်ရှာမယ်မြေကိုလမ်းပြီးကျွန်တော်ရှာမယ်အေးနေ့ဟာနေမြေလမ်းရှာရုံမကလို့အဝီစီပဲရအောင်ပွားပွားဒီအရက်တွေတောက်ပြီးတော့လေနေငါစီကိုမလာနဲ့အမလီပြောရလိုက်တာပြောရတယ်ပြောရအရက်များအလကားတောက်လို့ရတယ်များမှတ်နေသလားမသိဘူးမမေကျွန်တော်တကားပိတ်ခွင့်ပြုပြီးကျွန်တော်သွားThank you.
มึงอ่ะแฝ่ยัวจีน่ะง่าโอ้เฟเฟ่มาขอซ้ํามาเน่ตูเมียดูจ้างยี้กูมาอู้มะกว่าจีน่ะกูอะแยตะไบหนอกย้อมมาล่ะย่าราบ่ย่าราบ่อะแยย่องยิงโลอะแยใส่พ่นท่าราเป้เป้ปัสสาบาอมีซ่าอู้มะเล่เปาะฮ่ามาล่ะจีล่ะเฟเฟ่เอ้อู้เล่เยเอ้ห้องแกง่าอตาก็ดีได้มั้ยง่าอตาใจมาอะแยตอกง่าอตามาใจยินตะชาใส่เปาะตอกดาเป้ไอ้กอจีน่ะรู้มิงลาซองลุงกะตูเล่กูเวเป้ท่าเดพะนะเพิ่นมาป้าดิแหละครับเนี่ยเฮ้ยก็เพิ่นก็ป้ายงเนี่ยมากะผู้สุบแป๊ดกုံนี่เอ้ยเฮ้ยก็อะแยตองนี่อะแยสกาเปียวซังกว่าดาเปอุลีตมีเอ้ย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 หาลีอิมตันมหช่ออิมตันมหละอิมตันมอิมตันลิมายียัดสิเอเมียตมีนี่เตียวผิดเดสุราโหจนวงคํามาเดจนกูเน่ก็เลยปัญญายีหลุมูยีไสดายีมาသက်စုံတော်တဲ့လူငယ်တယောက်ဖြစ်တယ်ဆိုတော့ဦးလေးသိစေချင်ပါတယ်ခင်ဗျာဟာသိပြီကြောင်ဒါပါဟုတ်ပြီလေဆေးရည်တိုက်ထွားမှုအမြတ်ကြီးစားမှုလှုပ်ကြမ်းရှာကြမ်းရှိလာတဲ့အမှုတွေမင်းအမေလည်းဘက်စုံပညာရှင်ဆိုတာငါသိတာပေါ့ကဲမင်းဘာပြောမလဲပြောစမ်းမှန်ပါတယ်ခင်ဗျာမှန်ပါတယ်အဲမလိမ္မာတခါမိုက်ဆိုသလိုပေါ့ကျွန်တော်မမေရဲ့မဆိုသလိုအပြစ်ကလေးကိုကြည့်ပြီးကျွန်တော်ကိုအေးနဲ့ချစ်ချင်းပွက်ရမယ်ဆိုရင်တော့ပြင်တရားပါမလားဦးလေးဟဲ့ဦးလေးခေါ်နေရတယ်ပြပြရဲ့ဟေးဟေးဟေးကောင်းရောပြောစမ်းမဟုတ်ဟေးကောင်ငါဆိုင်ကအရက်တော့ပြမင်းငါ့ကိုလာမကြည့်နဲ့နော်မင်းကွဲသွားမယ်နော်ကွဲသွားမယ်ခက်တယ်ဗျာခက်တယ်သိခက်တယ်ဘာခက်တာလူတွေဟာလောကကြီးပေါ်မှာရှုမြင်သုံးသပ်တဲ့နေရာမှာအမြင်မရှိကြပါဘူးခင်ဗျာအမှန်အတွင်းဝီယောဒီဖြစ်စဉ်ဆိုတာကသူ့ရဲ့ဘဝကံကြမ္မာကိုအဆုံးဖြတ်ပေးတယ်အမှန်အမှန်အပြင်ဝီယောဒီဖြစ်စဉ်ဆိုတာကသူနဲ့သူပတ်ဝန်းကျင်အပြန်အလှန်တုံ့ပြန်ဆက်ဆံနေတာကိုဆိုလိုပါတယ်ခင်ဗျအဲ့ဒီတော့ကအဲ့ကခင်ဗျတော့ကွာတော့ဘာပြောချင်လဲမင်းဝီယောတိတွေဂွိခေါဂွိတွေလာလောက်မနေနဲ့မင်းအတနာလဲလာခံမနေနဲ့မပေးစားနိုင်ဘူးမပေးစားနိုင်ဘူးငါသမီးဟာမင်းပတ်ဝန်းကျင်နဲ့ဘယ်လိုမှဆက်ဆက်လို့မရဘူးကွာနားလဲလားဒါပဲကဲကဲထထထထကွာဟေးငါဆိုင်သိင်းညင်ဆိုင်သိင်းတော့မထထထเอ้มิ้งโกตะจิงตะคากะตะแม่จ่อบุรุษาดาหลอกเต็นจี้คันนี่ดาเนาะแค่บาล่ะลูรินเนี่ยเสร็จสันซุยนี่ย่าดาไม่ล่วยบาล่ะเฮ้กูเจซั่นเอ้กูเจซั่นအောင်မေဘလာဟုတ်ပါငါးစီဆိုင်ဆိုင်မြဲမြဲရောက်အောင်လာရဲဆိုတော့ဟောက်ကျွေးလာဆက်တာတင်နေဟုတ်လားဟဲ့ကောင်မထီပေါက်လာပြီတင်နေအာဒီလူမဟုတ်ကဟုတ်ကပြောတော့မယ်တရနံလေးရလဲတင်းနေဟုတ်လားဟိဘယ်လိုလုပ်ကရဝိတ်ကလားအင်းရလေးကလားဘယ်ရချပြီးပြန်လာတာလဲပြောတော့မဘယ်ဟိုတယ်ကမှမဟုတ်ဘူးဥုံသားရဲ့ပြည်ဆိုင်ကတင်းထုတ်လိုက်လို့ခုထွက်လာတာဟာဥုံသားမင်းရောက်ခမမဟုတ်ဘူးလားဟာเออဟုတ်တယ်ဟုတ်တယ်ဟုတ်လည်းမဟုတ်ဘူးမင်းစကားဘာစကားလဲရှင်းရှင်းပြောပါမကွာအကျွန်တော်နဲ့အင်းနဲ့ညာနေတုန်းကဥက္ကံသားကကျွန်တော်ရဲ့ယောက်မပေါ့ကျွန်တော်နဲ့အင်းနဲ့ကိုယ်တော်ကြည့်တဲ့နောက်ပိုင်းမှာယောက်မမဟုတ်တော့ဘူးပေါ့မင်းတို့ဟာလဲကွာအဲ့ရပေါ်မှာကြောပူအောင်တောင်းအောင်မေးကြရသေးကွဲကြပြီလားအဲ့ကြောင့်ပြောတာပေါ့ဘယဝါဒတံမာရဟုကိစ္စများမြောင်းလူတို့ဘောင်ဝဲအိမ်အောင်တက်မွေးချနေမြေးတာလူရေးကျေစွာအဖျားပြားဟိုတော်စမ်းပါဗျာစိတ်ညစ်နေရတဲ့တည်းမဲ့ကဲဘာရီလျှောက်ရွနေတာလဲအိတ်ချင်နေဗျာအိတ်ချင်နေအိတ်ချင်အိမ်ပြန်ဘောကွာလွယ်လွယ်လေးပဲအိမ်မပြန်ခြင်းမှုကိုကျော်စမ်းအေးမရှိတဲ့အိမ်ရမှာကျွန်တော်မအိပ်ဘူးဟာခက်ပါပြီငါအိမ်မှာလဲမင်းရဲ့အေးရရှိရမှာမဟုတ်ပဲငါတယောက်တည်းရှိရဥစားအဲဒါဆိုရင်ကိစ္စမရှိဘူးကျွန်တော်အိတ်လို့ဖြစ်တယ်ကဲဒီလိုဆိုလဲအိတ်ပါဗျာကိုနေမျိုးဗလားစိတ်ချမ်းသာတယ်လို့သာလုပ်ပါတော့နော်အဲ့ဒီလိုစိတ်တက်မွန်မြတ်တာတွေကြောင့်လေကိုကျော်ဆန်းကိုကျွန်တော်ချစ်နေရတာပေါ့ဗျာကျွန်တော်ပြောတော့ခင်ဗျားမှတ်မိတယ်မလားကျွန်တော်များသိမ့်ထီပေါက်ရင်လေခင်ဗျားအကျိုးကိုကျွန်တော်အရင်ဆတ်မယ်လို့မှတ်မိတယ်နော်မှတ်မိတယ်နော်ပေါက်ပါစီဗျာပေါက်ပါစီသိန်းစုကြီးပေါက်ပါစီကဲအိတ်ပါအိတ်ပါအိတ်ပါနော်ကိုဘာရာကိုအိတ်တာဘာဖြစ်လဲဘာဖြစ်လဲကိုဘာရာကိုအိတ်တာဘာဖြစ်လဲဘာဖြစ်လဲကိုဘာရာကိုအိတ်တာဘာဖြစ်လဲဘာဖြစ်လဲအမလေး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 က
ไก่เล็ดๆกองไก่เล็ดๆกองไก่เล็ดๆกองไก่เล็ดๆอ่องขันตะเงยจีนอ่องขันดาดีโลเว้ยอีกิสะท้องน่ะเนี่ยญาไปเหมียวซะแล้วสิมันน่ะไปดีโลผิดตาแล้วก้าวเนี่ยมาตะล่ะย่อย่อพอดีคาราลีตอกย่อก้าวเนี่ยเด้ยก้าวเนี่ยก้าวเนี่ยก้าวมานี่แน่โอ้ตะเงยจีนลาถ่าถ่ายโอ้เมียนเชิญหนูไม่เปลี่ยนซ้ําสิจีอูมะล่ะดีได้แม่งกะเลอฉิย้ายนี่โหลไม่ปี้อูกว่าไม่ปี้อูฉันน่ะบ่ลงยามเลยกูเจาะซ้ําฉันน่ะบ่ลงยามเลยเปียอาจารย์ๆนี่บ่ลีปี้ซะมาโอ้เมียนหยอกมาปี้ฉันน่ะกว่าเมียนลาซอนน้องอ่ะเลยเว้ยเอกันซี่หลูโลสู่อีวินก้าร่องทุบชี้อ่ะฮ้ออะคูโหลลินเมียไม่ติ่มไม่ติ่มผิดล่ะเปียเนาะแล้วง่าอีมาลาตองเตี้ยนนี่เปียไม่ตรอทุกข์ก็ปี้ดิกองเมียนฉันน่ะกูไต่จ้วยถ่านในเดอปองติงกองสู่โหลขมยาติหยอกเป็ดสิเด้อเปียอากูบ่าเด้อเปียเนาะจนขมยาติดาอีท้าบ่องดาอีท้าบ่องเมงไก่ซอกโอ๋เบลุไก่ตวยเพียชิ้นหยังก้องแม่สร้างาอาจารย์ทุ๊กไล่ออกมากูเข้ามาเปียเมนละดีเย็บใบเน้มาตอกซาช่อตะล่ะอะโดเนี่ยวตันๆเมนจี้ลงจ่าแม่กวาแกเมนเปียนไอ้ฉินไอ้ยงงาเปลี่ยนบ้าเสียสิเด้อก้าวมาพี่ก้าวมาพี่กูเจอซ้ายโอ๋อเปลี่ยนจ่าหยังเนาะดิโอ๋อจี้ลิตะลงดอซ้วยลาบ่อบ่เมยบ่าแน่เนาะမာကြီးအမကြီးမှရှိရလားပြောတော့နဲ့နဲ့ရင်ဟဲ့ဘယ်သူလဲဩမောင်ကျော်ဆန်းပါလားငါအိမ်ကိုမလာစဖူးအလာထူးတယ်ကိစ္စများထွေထွေထူးထူးရှိသလားဟဲ့ရှိလာပါဦးယားမရောက်တာလဲကြာအဲနောက်ပြီးတော့ကျွန်တော်တငယ်ချင်းအတွက်စိတ်ပူနေမှာဆိုလို့တမင်လှည့်ဝင်လာတာပါဩမင်းတငယ်ချင်းငါပါကြီးဟုတ်တယ်ညီမျိုးဘလောက်ကိုပြောတာမဟုတ်လားဟုတ်တယ်ဟုတ်တယ်ဟုတ်တယ်ငါပါငါပါကြီးเบี้ยเนี่ยยောက်นี่ตะแลไม่ติบาวกวยบาดิเนี่ยลุกนี่ตะแลแลไม่ติบาวบ้ามาไม่ลุกเบี้ยมาแลไม่อยากกูอืมไอ้กองนี่เลยจนเอาไอ้มาชื่อเหรอตะล่ะจัญญามามาชัญญันตาล่ะเว้ยมายบ้ามาปูเนี่ยมายตาด้วยตะล่ะเอ๊ะซะเย้บีซะเย้บีหมองจ่อซ้ายเอ๋หมองจ่อซ้ายไอ้มายောက်นี่เลยส่วนเนาะอมาจีซะเย้บาบีกวยอ๋อดาเนี่ยมายสกามะสับเปียวเอ๊ะดูเตี่ยวหลั่นทั้นลาราโหมีหน่ายมีแม้กั่นทั้นลาราโหไม่มีหน่ายมุเนาะဟုတ်တာဗောဟဲ့လန်ထန်းလာတာကိုမမြင်လို့ဘယ်ဖြစ်မလဲမတော်ကိုထိုးသွားဖက်နဲ့လုံမလဲကံဆိုတာကတော့မြင်ရတာလည်းမဟုတ်တော့မမြင်တဲ့ပစ္စည်းတော့ဘယ်ကြောက်လိမ့်မလဲဟဲ့ဒါနဲ့ဟိုလမ်းဆောင်ကဥအောင်တန်းတို့များဗျာကံကောင်းလိုက်ပုံများတော့အံ့ဩစရာကြီးပါမကြီးဘာလို့များအံ့ဩစရာလဲကွထီယိုလေနှစ်ခါပေါက်တယ်နှစ်ခါသိန်းစုရတစု၅လောင်းစုရတစုတပြိုင်နဲ့ပေါက်တာဗျာအမတန်မှထူးရလူဥအောင်တန်းတကယ်တန်ထူးရလူဟုတ်လားဟုတ်ပါဩအောင်ပန်းတို့သားပါကြီးပေါက်တယ်ဟုတ်တယ်ဒီကိစ္စနဲ့ပတ်သက်ပြီးမာကြီးခင်းနောက်ကြတာလေးရှိနေတလားဟဲ့ဘာခင်းနောက်ကြတာလဲကွဒီရက်ထဲမှာအရက်ရောင်းအမီးရောင်းနဲ့ဥအောင်တန်းကိုအောင်တန်းလို့မခေါ်ကြတော့ဘူးဗျဟေးဟုတ်လားဟုတ်ပါတယ်ဥအောင်တန်းနဲ့ဥအောင်တန်းနဲ့အေးအေးအေးသူ့ရွယ်ရလဲဥအောင်တန်းလို့ခေါ်သိခေါ်လိုက်တဲ့ရွယ်ပါကွဟဲ့ဒါမှဗျာตุ๊ตมี้เลยอ่ะเหรอลิไอ้ตะไบงาล้องสุยยะเองมันไม่เปาะชาชาอู้เนี่ยแค่บาดิโหลเลยไอ้อย่าได้มาปุยๆเลี้เนี่ยบาดิโหลเลยบาดิโหลเลยสออมายตาเนี่ยคว้ยเนี่ยได้ใส่จ่องบ่ขะเหมียตะนาเสียบาเหมียเฮ้โหล่ะจนเอาเสียกวยตะนาบาดิเนาะจนเอาတော့ตะล่ะลินเมียจาตามี่จาไม่วินเนี่ยรู้ပြောแม่อยู่เกเรสกาต้องไม่เปาะတော့บ่อู้อ๋อပြောซะมากวยกิจสารไม่ใช่บ่อู้เปาะๆตรุชิงเนี่ยเสร็จไปเลยบาล่ะมายไม่ก้าวล่ะเอ้ก้าวมาเว้ยหมองจ่อซั้นหมองจ่อซั้นก้าวดูโลดาจี้ลุกไล่บากวยดีแท้มางาแลอุบกสอบบีตะบัดหลอกเตียตั้วไถบ่อซีซินลุกไล่อู้แม่ลิก้าวบ่มาเยติดก้าวน่ะบ่มาอีรุอาลงใส่ช้ำน่ะแม่ซั้นจนกูญีแม่จนกูญีแม่เฮ้หมองจ่อซั้นนี่บ่ล่ะหุ๊ดเด้อูเลหุ๊ดเด้เอ้ๆๆငါဆိုင်ကိုမလာသဘူးအလာထူးတယ်ကွာထိုင်စားထိုင်စားထိုင်စားမင်းကအရက်မတော့တတ်တော့တီတီခန့်ခန့်လေးစကားပြောရမယ်ကဲလာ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 လေကျွန်တော်ဒီလိုလာတာတမင်လာတာသလားအေးအေးဦးလေးရဲ့တမီအေးဆိုးသတင်းကြားလို့စိတ်မကောင်းလို့ကျွန်တော်လာတာကိုအေးပေါ့ကွာအေးပါအဲစိတ်မကောင်းနေရကြားလို့ပဲဦးလေးစိတ်ကောင်းနေရစိတ်ချမ်းသာနေရသတင်းလဲဆက်ကြားခဲ့ရပါတယ်ဦးလေးဟေးပြောစမ်းပါဦးကွာဘာများလဲလို့တော်နဲ့နဲ့ရင်းသားနေမျိုးပလာတယောက်လေအဲအခုတော်တော်လေးကိုပျက်စီးနေတယ်ဦးလေတော်တော်လေးကိုပျက်စီးနေတယ်ตัวตู่เป็ดซี้อยู่มะกะโลเตเตกว่าดีต้ามี่จ้องลาไม่เปาะเนะงาใส่ลัดติ๊กเดกว่าต้อซาอูลี้ใส่ด้วยเปาะดาหมอบูอูลี้เอ
กูเลี้ยตมีด้วยเปียวมาตะล่ะนี่မျိုးมะล่ะกูโหลเป็ดซี้ดาบลูเดียคันเลยตะล่ะเอ้ยกูเลี้ยตมีกูเลี้ยตมีกูเลี้ยตมีโอตันย้อเซนมะเป็ดไหนเนี่ยไส้จอกไอ้กองไอ้หลอกผิดเนี่ยไอ้ห่าโตมีตีตัวเลยกูโหตีดาบาผิดตะเลยกว่าเซ็ดซ้ํามาโอตูตาอย่ามาตอกเปียวบ้าไม่ลุกไปนี่อ๋อลุกผู้นี่อ่ะตรุเลเมียเสร็จเปลี่ยนป้องหมดเลยโหลมะล่ะกูเนี่ยเอซูตรุอิ่มเปลี่ยนย้อกูตรุตึกหลูลานี่แหกูยายาตามากว่าပြောမှာပြောရတယ်အဲ့ဒီစကားတော့မတုံးနဲ့ဘူးလေမတုံးနဲ့ဘာဖြစ်လို့လဲကွာအေးဆိုတို့အိမ်တော့ပြန်ရောက်ရင်နဲ့อืมစိန်တစင်စားအပိုင်စားပေးပြီးဆင်ထားအောင်မယ်တဲ့ဗျဟင်อืมစိန်တစင်စားအပိုင်စားပေးပြီးဆင်ထားအောင်မယ်ဟုတ်လားဟုတ်ပါဟာอีกว่าอีဘလကတော့ကြားတဲ့ကပနာစရာပါပဲကွာอีဟောတာနဲ့ဦးလေဟင်ဦးလေးကိုပြောရမှာအားလဲနာပါတယ်ဦးလေအေးဒီကိစ္စကိုကျွန်တော်ကိုပြီးရင်ပြီးကူညီကြတယ်ဦးလေကိုသမီးရဲ့နောင်ရေးစေးရအောင်ပေါ့လေဦးလေးရဲ့သမီးနောင်ရေးစေးရအောင်ဝါအေးအေးငါကတော့ခလေးတွေကိစ္စမှာဘာမှဝင်မပြောချင်တော့ဘူးကဲမင်းပဲကြည့်လှုပ်လိုက်ပါတော့ကွာကောင်းပါပြီဗျာကောင်းပါပြီအဲကျွန်တော်ဦးလေးတို့ရင်သွားတော့ပါဘူးအေးဆိုးလာပြောလိုက်ပါအဲလာမယ့်တနင်္လာနေ့မှာဘလားတို့ရင်ကိုရဲတင်းတင်းဝင်လာခဲ့ပါလို့အေးစိန်တစင်စားဝှရော့မဲ့မာနနဲ့ယင်ကော့ပြီးဝင်လာခဲ့ပါလို့အဲ့ဒါသာပြောလိုက်ပါဦးလေလာပြီဝန်တာလိုက်တာအေးရယ်ဝန်တာလိုက်တာကိုနေကောင်းနေနော်ကောင်းသွားပြီကောင်းသွားပြီကောင်းသွားပြီအေးမျက်နှာကိုမြင်လဲရတာနဲ့ဒီရှိတဲ့အချီယောဂဝေနာတွေအာလှုပ်ထွက်ပြေကုန်ရပြီဝေနာမာရသွန်ပြည့်ပြိုင်ပွဲကြီးလေဟောဒါလည်းကိုကိုမိမိလည်းမတွေ့ပါလားဟုတ်တယ်အဲမိမိကသူ့သားနဲ့ကြွေးမလေးပြန်မောင်းထုတ်တာကိုတို့တို့လည်းရှိပါစီတော့ဆိုတဲ့စေနာနဲ့ပေါ့လေတရားထိုင်ဖို့ထွက်သွားလေရဲ့။ချောင်ပြည့်တဲ့သဘောပေါ့လေ။ချောင်ပြည့်တဲ့သဘောပေါ့။အေးရဲ့။ကိုကိုကိုအရင်တုန်းကလူချစ်သေးရဲ့လား။ဟမ်ပြောစမ်းမအောင်။ပြောစမ်းမအောင်။ကိုကိုရဲ့။ကိုကိုကိုအေးကတိတ်ချစ်တာပေါ့။ဘာဖြစ်လို့လဲ။အော်။အေးလူသားဖားကလေတင်စုကတစု။ငါးဆောင်စုကတစုပေါက်နေကြတယ်ဆိုတော့ကကိုကိုကိုများ။ဟမ်။ဘာပြောလဲ။ထိပေါက်ဖို့နေနေတာတာထိအောင်မထိုးနိုင်ပါဘူးကိုကိုရဲ့။ဟမ်။ဟုတ်လား။အော်ဒါနဲ့နေပါဦးအေးတင်မို့ပြန်ရောက်ရင်အေးအတွက်စင်စင်ကဆင်ပေးမယ်ဆိုဘယ်သူကဆင်ပေးမှာလဲကိုကိုမိမိကဆင်ပေးမှာတဲ့ဟာမိမိမဆင်ပေးစရာလည်းမရှိစိတ်ပေးစရာလည်းမရှိနွားပေးစရာလည်းမရှိတော့ကိုကိုတယောက်တည်းပဲရှိတယ်
เดียจะเลี้ยงเงินจินทุ่งเอางาซีซินเป็นเศรษฐาบีแกมีคอลเลจในเวนแกมีจอมมีหน่วยเด็กที่สาดเดินใส่ขึ้นด้านหนึ่งลูกชิ้นเดียวจังจันเลียเอาจังสายพี่ยาวเข้ามาจ้องกันดูอ่ะกระทู้ป่าวเดียวสังขารยาวเลยแต่หน้าอุปกรณ์เป็นเนื้อเพื่อกันกีตาร์จะมีเอาคันจีกันไปไม่สตูดิโอมาแต่พันเกว่าเลยกีตาร์แล้วงูบางทีงูเย่มุกเล็กจีกจะชกลงหูซีซิงอ่ะดาวอยู่ชกลงดีลิงลาซิงจีนันด้วยอันแม่กูจงยี่แลนี่นี่เส้นลิลันจังมายี่มาจะไปร้องเพลงยี่มาพี่ไป